All other district officers, Julley, नमस्कार। आज की general council meeting में मैं आप सबका स्वागत करता हूं। इसमें आज हम थोड़ा डिस्कस करेंगे कि लास्ट ईयर की हमारी क्या अचीवमेंट थी, budget achievement, sector wise, head wise. उसके बाद में कुछ डिपार्टमेंट्स की हमारी क्या अचीवमेंट्स रही हैं और नेक्स्ट ईयर का हमारा बजट प्लान क्या है और कुछ प्रपोजल्स है हमारी तरफ से, सो that हम इस बजट एक्सपेंडिचर को और भी इफ़ेक्टिवली यूटिलाइज करें और इंश्योर करें कि मिनिमम हमारा सरेंडर हो और मैक्सिमम बेनिफिट हमारे लोगों को, यहाँ पे आवाम को जाए। अगर हम 2023-24 की बात करते हैं, last financial year की, हमारा total allocated budget था 300 करोड़। उसमें हमारे हेड वाइज अलग-अलग थे, जिसमें सबसे ज़्यादा हमारा फोकस था इंफ्रास्ट्रक्चर एसेट में, 155 सीआर का उसमें एलोकेशन था, बिल्डिंग स्ट्रक्चर में 114 करोड़ का और फिर बाकी हेड्स में अलग-अलग हमारे एलोकेशन थे। तो हमारा टोटल एक्सपेंडिचर जो है लास्ट ईयर का 286.86 करोड़ हुआ है, जो कि 96 परसेंट बनता है। एलएचडीसी लेह के हिस्ट्री में सबसे ज़्यादा expenditure last year book हुआ है। उसके लिए हमारे जितने भी एग्जीक्यूटिव एजेंसीज है, हमारे ऑफिसर्स है और साथ ही में हमारे काउंसिल के सारे काउंसलर्स, हमारे चेयरमैन साहब, उनको क्रेडिट जाता है, क्योंकि कंटिन्यूअस मॉनिटरिंग और हमारे डिपार्टमेंट के एचओडीज़ के एफर्ट से हम ये एक्सपेंडिचर बुक कर पाए। हमारा टारगेट 98 परसेंट का था, बट बीच में हमारा रीएलोकेशन हो नहीं पाया बिल्डिंग से इंफ्रास्ट्रक्चर में, उस वजह से थोड़ा सा 96 परसेंट पे हमें सीमित रहना पड़ा। अगर हम ओवरव्यू करें लास्ट 3 साल की, तो 2021-22 में हमारा एक्सपेंडिचर 91 परसेंट था, 22-23 में 94 हुआ वो, और फिर लास्ट ईयर 96 था। तो जैसे मैंने स्टार्टिंग में भी कहा कि हम इस बार ट्राई करेंगे इसको 100 परसेंट करने का, या फिर आरई में हम जितना भी एक्सपेंडिचर अगर हम बुक कर पाए bye August October and, तो हम आरई में इसको और प्रोजेक्ट कर सकते हैं। ये हमारी स्कीम्स है टोटल, हमारी जो ऑनगोइंग स्कीम है 1609 है, जो हमारे डिस्ट्रिक्ट प्लान में चल रही है। और ये भी हमारा एक अचीवमेंट रहा है कि ऑलमोस्ट 307 स्कीम्स जो हम क्लोज कर पाए last financial year में, सो that हम नई स्कीम को और इस बार ऐड कर पाएंगे। ཏེ་ནེ་ཡང་ལམ་ཕོག་ཅིག་ཉེ་ཞ་ཚང་མ་ལ་ང་ཏང་འི་ཇེ་ནེ་རལ་ཀའུན་སིལ་བོའི་ནང་ང་ངེ་སྐྱོད་ཅེས་ནང་ཐུགས་ཤེས་པོ་ངེ་ཚང་མ་ལ་ཇུ་ནང་ཐུགས་རྗེ་ཆེ་ཞུ་ཨིན། ཏེ་ནེ་དག་ས་ཌི་སི་ས་བེ་ང་ཏང་ཞིབ་གསལ་ང་ཏང་ཨོ་ཝར་བིའུ་དག་ས་ཁོང་ནེ་སལ་ལ་མཛད། ང་ཏང་ཌི་སི་གི་ང་ཏང་ལོ་གཅིག་གི་སྐོར་རེ་ཨ་ཅིབ་མེན་ནང་ཉམ་པོ་ཉམ་པོ་ཏེ་ནེ་བུད་ཀ་ནེ་ང་ཏང་ལོ་ངོ་ནི་ནང་ཁུལ་ག་ཅི་རིགས་ང་ཏང་ཀའུན་སིལ་ལི་ད་ནེ་ཀ་ལས་རིགས་གྲུབ་ཏེ་ཡོད་ཟེར་ཁན་ནི་དག་ས་ཌི་སི་ས་བེ་མོལ་ལ་མཛད། ན་ནིང་གི་བ་ཇེཊ་པེ་ནང་ཚང་མའི་སང་སྔུན་ལ་ད་ཏེ་ནེ་བདེན་པ་རང་ཏེ་ནེ་ང་ཏང་ཚང་མ་ཡི་གུ་ཟེར་96 པར་སེན་ཊ་ཨ་ཅིབ་མེན་པོ་མ་ཆེན་མོ་ནོག་བསམ་པ་ཡོད། ཏེ་བོ་ཕི་ཡ་ཡང་སྐྱར་ཌི་སི་སབ་ནང་ཏེ་ནེ་ང་ཏང་སི་པི་ཨོ་སབ་ནང་པུ་ར་ཊིམ་ནང་ཉམ་པོ་ཏེ་ནེ་ང་ཏང་པི་WD རུ་རལ་ཌི་པཱརཊ་མེནཊ་ཡང་ཙམ་ཞིག་ང་ཏང་ཌི་པཱརཊ་མེནཊ་ཡོད་ཨེག་ཟི་ཀིའུ་ཊིབ་ཨེ་ཇེན་སིས་ཡོད་ཚང་མ་ལ་ངེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ནང་ཐུགས་རྗེ་ཆེ་ཞུ། ཉེ་རང་ནེ་ཙམ་བརྩོན་ཏེ་ཕྱག་ལས་མཛད་ཅེས་པ་ཡ་ལེ་ཉམ་པོ་ཉམ་པོ་ཨོ་ནར་བལ་ཀའུན་སི་ལར་ཚང་མ་ངེ་ཐུགས་རྗེ་ཆེ་ཞུ། ཉེ་ཞ་ཚང་མས་བརྩོན་པ་སང་ཏེ་ནེ་ང་ཏང་ཨི་ཙམ་པུཤ་ཅོས་པ་སང་ང་ཏང་96 པར་སེན་ཊ་ཨ་ཅིབ་མེནཊ་པོ་ང་ཏང་ཅོ་ཐུབ་སྟེ་ནོག་ཡ་ལེ། ཏེ་ནེ་དག་ས་ངེ་ཡང་ཇེ་ནེ་རལ་ཀའུན་སིལ་ང་ཏང་འགོ་འཛུགས་ཆ་སང་སྔུན་ལ་ཏེ་ནེ་ངེ་མང་ཉུང་ཅིག་དག་ས་ཌི་སི་ས་བེ་ཀ་ཙོགས་ང་ཏང་ཨ་ཅིབ་མེནཊ་སྐོར་ལ་ཐོས་འདུག། ཏེ་བོའི་ཀ་ཙ་ཡིག་ཞིག་ཡང་ནན་མ་ཡང་ལས་ཁ་ཅིག་ང་ཏང་ཀའུན་དག་ས་ཨིན་ན་ང་མ་ཡོངས་ཏེ་བོ་ནི་སྐོར་ལ་ངེ་ཐོས་འདུག་ནང་ཚང་མ་ཧའུས་ལ་ངེ་ཏེ་བོ་རྒྱུས་ཆ་ཅུན་ཚང་མ་ལ། ཏེ་ནེ་ང་ཏང་ཅིག་ད་ཚང་མའི་སང་ང་ཏི་ཡང་ཨ་ཅིབ་མེནཊ་ཆེན་མོ་ཞིག་ང་ཏང་རེ་ཝེ་འོད་ཟེར་སི་ཀིམ་བོ་ང་ཏི་ཀའུན་སིལ་ལི་མ་ཨ་ཅིབ་མེནཊ་ཆེན་མོ་ཞིག་ཨིན་ཡ་ལེ། ཀ་ནང་ཀུ་ང་ཏང་UPSC ང་ཏང་རེ་ཛི་ཌེན་ཤལ་ཀོ་ཅིང་ཕི་ཡ་ལོ་གཞུང་ང་ཏང་ཕྲུ་གུ་30་30་ང་ཏང་ཌེ་ལི་ཡ་ལམ་ཅུག་ག་ནོག་ཡ་ལེ། སོང་པ་སང་བེཆ་གཉིས་སོང་སྟེ་ནོག། ད་ལོ་བེཆ་གསུམ་པའང་ཆ་ཅེ་ནོག། འོ་ཇོ་ཇལ་དི་ཇ་རེ་སོང་ལེ། ཏེ་བོ་ང་ཏང་མ་ཡང་ཨ་ཅིབ་མེནཊ་ཆེན་མོ་ཞིག། ཏེ་ན་ཙོགས་ལ་ཏེ་ནེ་ང་ཏང་ཧ་ལམ་ཀ་རོར་8་ང་ཏང་འགྲོ་སོང་ག་ལ་དྭགས་ཀལ་ཅར་རལ་སེན་ཊར་བོ་དག་ས་ང་ཏང་ཀལ་ཅར་སེན་ཊར་ང་ཏང་ཀའུན་སིལ་ལི་དུན་ནི་ཀ་ཀལ་ཅར་ཨེ་ཀེ་ཌེ་མི་ཏེ་ཀ་ང་ཏང་སྒྲུབ་པའི་ནང་ཡོད་དེ་ནོག། ཀ་བོའི་ལས་པོ་ང་ཏང་ཤུ་རུ་སོང་སྟེ་ཡོད་ཡ་ལེ། ཏེ་བོ་ང་ཏང་ཚང་མའི་ཕི་མ་ཨ་ཅིབ་མེནཊ་ཆེན་མོ་ཞིག་ཨིན་ཡ་ལེ། ཏེ་ན་ཙོགས་ལ་ང་ཏང་སོ་ལིཌ་ཝེསཊ་སེ་གི་རི་གེ་ཤན་ནི་ནང་ཀུ་ཏེ་ནེ་བི་ལོག་ཧེཌ་ཀོ་ཊརས་ནང་ང་ཏང་ཊུ་རིསཊ་སི་པོཊས་ནང་ཡུལ་ཆུང་ངུན་ཚང་མའི་ནང་ཀུ་ཏེ་ནེ་ང་ཏང་ཨི་སེན་ཊར་ངུན་ང་ཏང་དག་ས་ཅོན་ནང་ཨེགས་པེནཌ་ཅོན་ཡོད་དེ་ནོག་ཡ་ལེ། ཏེ་ན་ཉམ་པོ་ཡང་ཏེ་ནེ་ང་ཏང་ད་ལོ་གོ་མ་རང་ང་ཏང་ལ་ལོ་ཀལ་ཨོན་ཊར་པི་ནར་ནོ་ནོ་རིག་ནང་ཉམ་པོ་ ཏེ་ནེ་ཀའུན་སིལ་ལི་MOU ཞིག་ཡང་སའིན་ཅོས་ཏེ་ཡོད། ཀ་བོ་ང་དང་ལོ་ཀལ་སི་ཊར་ཨབ་ཕྲུ་གུ་ཞིག་འདུག། ཀ་བོ་ནེ་རི་སའི་ཀལ་ཅོ་ཅེས་ཟེར་ནོག་ཝེསྚ་ཟེར་ཁན་ཡ་ལེ། སོང་པ་སང་ཙམ་ཞིག་ང་དང་དག་ས་ཝེསྚ་ཇེ་ནེ་རེཊ་ཆ་ང་དང་པ་ལཱས་ཊིག་ཝེསྚ་གུན་ཁ་སྐར་ཏེ་བོ་ཚང་མ་ཏེ་ནེ་ང་དང་དམིགས་བསལ་ལེ་ཏེ་ནེ་ལེ་ཁོ་རང་ག་ང་དང་རི་སའི་ཀལ་ཅོ་ཅེས་ཟེར་ནོག། ཀ་ན་ང་དང་རང་ཁྱོག་ཐོང་རིག་གི་ཏེ་བོ་ཕྱག་ལས་པོ་མཛད་ད་ལ་གོ་བ་བིང་ཏེ་ཡོད་དོ་ནོག་ཡ་ལེ། ཏེ་ནེ་ཡང་ང་དང་ཚང་མའི་ཕི་ཡ་མ་ཡང་ཨ་ཅིབ་མེནཊ་ཆེན་མོ་ཞིག་མ་ལོ་མང་པོ་ནེ་ཕར་ལ་ང་དང་ཡི་མིལཀ་པེ་སི་ཅུ་རའི་ཟེ་ཤན་པི་ལཱནཊ་པོ་ང་དང་མ་གྲུབ་པ་ཡོད་པིན་ཡ་ལེ། སྐྱོད་པ་སང་ན་ནིང་ཏེའང་གྲུབ་སྟེ་ཏེ་ནེ་དེ་རིང་ང་དང་པར་ཌེ་ང་དང་ཨར་མི་ཡ་3000 ལི་ཊར་ང་དང་མིལཀ་པེ་སི་ཅུ་རའིཛ་མིལཀ་ང་དང་སབ་ལའི་ཅོ་ནང་ཡོད་དེ་ནོག་ཡ་ལེ། ཏེ་ནང་ན་ཉམ་པོ་ཉམ་པོ་ཏེ་ནེ་ང་དང་ཨི་བོ་ཁེ་ཏེ་ན་10000 ལི་ཊར་ང་དང་པར་ཌེ་ང་དང་སེབ་ཊེམ་བར་2024 ཚུགས་པ་ཨ་ཅིབ་ཅོ་ཅེས་སི་ང་དང་ཏེ་བོའི་ཀ་ལས་འགུལ་གུན་ང་དང་ཧྲུལ་ལེ་ནང་ཡོད་དེ་ནོག་ཡ་ལེ། ཨི་བོ་ང་དང་ཕར་མར་སི་གུན་ལ་ཨི་བོའི་ཀ་ནེ་མ་ང་དང་བེ་ནི་ཕིཊ་མ་ཆེན་མོ་ཞིག་ཏེ་ནེ་ང་དང་ཐོབ་པའི་ནང་ཡོད་དེ་ནོག། ཏེ་ན་ཙོགས་ལ་དམིགས་བསལ་ལེ་ཏེ་ནེ་ང་དང་པ་ཤི་མི་ན་ན་ཝུཌ་ཀར་ཝིང་ནང་སི་བག་ཐོར་གུན་ནང་ཏེ་ནེ་ང་དང་དག་ས་GI ཊེག་ཐོབ་སྟེ་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ཏེ་ན་GI ཊེག་ཐོབ་པ་སང་ན་ནིང་ང་དང་ལྡི་ལི་ནང་ང་ཧབ་ཏ་ཞིག་ཙོགས་ཤིག་གི་ང་དང་ཨརཊ་ནང་ཕོ་ཊོ་ཨེག་ཟི་བི་ཤན་ནང་ང་དང་ཅོ་བ་མཛད་དེ་ནོག། ཀ་ན་ང་དང་ཡང་ང་དང་ཕོ་ཊོ་གྲ་ཕར་ཨེ་མེ་ཅུར་ཕོ་ཊོ་གྲ་ཕར་པྲོ་ཕེ་ཤ་ནལ་ཕོ་ཊོ་གྲ་ཕར་ཏེ་ན་ཙོགས་ལ་ཨར་ཊིསྚ་ཏེ་ཙོགས་མང་པོ་ཏེ་སྐབས་ཐོབ་སྟེ་ནོག། ཏེ་པར་ཨེག་ཟི་བི་ཤན་ལ་ཐུགས་ཤེས་པ་ཏེ་ནེ་ཏེ་བོའང་མ་ཐང་པོ་ལུས་ཏེ་ནོག་ཡ་ལེ། ཏེ་ན་ཙོགས་ལ་ཏེ་ནེ་ང་དང་སིན་དྷུ་གྷ་ཌི་ཀ་ཏེ་ནེ་ང་དང་ཇུ་ལེ་ལེ་བའི་ཡོ་ཌའི་ཝར་སི་ཊི་པཱརཀ་ཟེར་ནང་ཏེ་བོའང་དག་ས་ཏག་རི་བན་ཏག་རི་བན་བོ་ཀི་ཏེ་ག་27ཀ་རོར་ཅིག་གི་ང་དང་པཱརཀ་ཅིག་ཏེ་ཀ་ཌེ་ཝེ་ལོབ་མགྱོགས་པ་ཆ་ཅེས་ཟེར་ནོག། ཁ་བའི་ཨེག་ཤན་པི་ལན་གུན་ཅི་ཚང་མ་ཕའི་ནལ་སོང་སྟེ་ནོག་ཡ་ལེ། ཏེ་ན་ཙོགས་ལ་གོ་གི་རིན་གོ་ཨོར་གེ་ནིག་གི་ནང་ཁུག་ག་ཏེ་ནེ་ང་དང་ད་ལོ་དག་མ་ཆེ་གི་ཀ་མ་པི་ལན་ཊེ་ཤན་ཌ་རའིབ་ཆེན་མོ་ཧྲུལ་ཏེ་ནོག། ཨི་སང་སྔུན་ལ་ཏེ་ནེ་ང་དང་ལིག་ཙེ་ཧྲུལ་ཏེ་ནོག། ཏེ་སང་སྔུན་ལ་ང་དང་ཆུ་ཤུར་གུན་ནི་ནང་མ་ཆེན་མོ་ང་དང་པི་ལན་ཊེ་ཤན་ཌ་རའིབ་ཧྲུལ་ཏེ་ནོག། འོ་ཡོང་ཅེས་ཆ་ནེ་ཞག་གུན་ནི་ནང་ཡང་ཡུལ་ལྗོངས་སོ་སོའི་ནང་ཁུག་ག་ང་དང་ཨི་པི་ལན་ཊེ་ཤན་ཌ་རའིབ་མང་ཧྲུལ་ཅེས་ནོག་ཡ་ལེ། ཏེ་ན་ཙོགས་ལ་ནུབ་ར་བདེ་སྐྱིད་ནི་ནང་ཁུག་ག་ཏེ་ནེ་གོ་མ་རང་ང་དང་ཀོ་ཨོ་པ་རེ་ཊིབ་སུ་པར་བ་ཛར་ཅིག་ང་དང་དག་ས་བདེ་སྐྱིད་ལ་སེ་ཊ་ཨབ་ཅོས་ཏེ་ཏེ་བོའང་ང་དང་འགྲུལ་ལེ་ནང་ཡོད་དེ་ནོག་ཡ་ལེ། སྐྱོད་པ་སང་ཏེ་ན་ཙོགས་ལ་ཏེ་ནེ་ང་དང་ན་ནིང་གི་ལོ་བོའི་ནང་ཁུག་ག་སུ་པར་སྤེ་ཤ་ལི་ཊི་མེ་ཌི་ཀལ་ཀེམཔ་ཏེ་ནེ་ང་དང་པུ་ར་ཉུ་མ་ནུབ་ར་ཁལ་ཙེ་ཏེ་ནེ་ཨི་ཚང་མའི་ནང་ཁུག་ག་ཏེ་ནེ་ང་དང་སུ་པར་སྤེ་ཤ་ལི་ཊི་མེ་ཌི་ཀལ་ཀེམཔ་ང་དང་ཧྲུལ་ལ་མཛད་དེ་ནོག། ཀ་བོ་ན་ཀའུན་སིལ་ཨི་ནི་ཤི་ཨེཊ་མཛད་དེ་ཡ་ལེ། ཏེ་ན་ཙོགས་ལ་ཌི་ཇི་ཊལ་ཨེགས་རེ་ཨལ་ཊྲ་སའུནཌ་མ་ཤིན་ང་དང་SDH ནུབ་རའི་ཀ་ང་དང་ཨིན་སི་ཊོལ་དག་ས་ཅོ་མཛད་དེ་ཡོད་དེ་ནོག་ཡ་ལེ། སྐྱོད་པ་སང་ཏེ་ན་ཙོགས་ལ་ང་དང་ཡང་གཞན་ཨེ་ཇུ་ཀེ་ཤན་ནི་སྐོར་ལ་ལྟིང་ཡང་ཐོས་བི་ཡང་འགྲོ་ཨིན་ན་ང་དང་རྡོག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 ་ང་དང་ཨ་ཅིབ་མེནཊ་གུན་གཟིགས་ས་ན་ཏེ་ནེ་ང་དང་ཅིག་ད་གོ་ཝར་མེནཊ་མི་ཌལ་སི་ཀུལ་ང་དང་ཁར་ནག་གླིང་ཡུལ་སྐོར་གླིང་ཤེད་གུན་ཨབ་གྲེཌ་ཅོས་ཏེ་ཧའི་སི་ཀུལ་ང་དང་ཅོ་ཐུབ་སྟེ་ནོག་ཡ་ལེ། ཏེ་ན་ཙོགས་ལ་གོ་ཝར་མེནཊ་མི་ཌལ་སི་ཀུལ་ཅ་ལུང་ཀ་བོའང་ང་དང་ཨབ་གྲེཌ་ཅོས་ཏེ་ནོག། ན་ནིང་2022-23 ནང་ལ་ཡ་ལེ། ཏེ་ན་ཙོགས་ལ་པ་རའི་མ་རི་སི་ཀུལ་ཡུལ་ཆུང་བོ་ང་དང་ཨབ་གྲེཌ་ཅོས་ཏེ་མི་ཌལ་སི་ཀུལ་ཅོས་ཏེ་ནོག་23-24 ནང་ཡ་ལེ། ཏེ་ན་ཙོགས་ལ་ང་དང་སི་ཀུལ་མང་པོ་ཞིག་ག་སྔུན་ལ་ཇ་ག་ཁ་ཅིག་བན་སོང་སྟེ་པིན་ཏེ་འོན་ང་དང་གོ་མ་ནེ་ང་དང་ཏེ་སི་ཀུལ་གུན་ཧྲུལ་ལ་མཛད་དེ་ནོག། ཀ་ནང་ཁུག་ང་དང་བོག་དང་ནང་ཁུག་ང་དང་སི་ཀུལ་ཅིག་ང་དང་སོ་མ་པེས་ཏེ་པ་རའི་མ་རི་སི་ཀུལ་ཅིག་ང་དང་པེས་ཏེ་ཧྲུལ་ལེ་ནང་ཏེ་ནོག། ཏེ་ན་ཙོགས་ལ་ཌིབ་ལིང་ངི་ནང་ཁུག་ང་དང་སི་ཀུལ་པེ་མཛད་དེ་ནོག། སྐྱུམ་པ་ཏེ་ནང་ཁུག་ང་དང་པ་རའི་མ་རི་སི་ཀུལ་པེ་མཛད་དེ་ནོག། ཏེ་ན་ཙོགས་ལ་ཨི་ཀརྨ་རྣམ་དག་ས་བའི་ཀོན་སི་ཊི་ཅུ་ཤན་ང་མིང་བོ་མ་འོངས་པ་ཀོར་ཟོག་ནང་ཆུ་མུ་རི་ནང་ཁུག་ང་དང་པ་རའི་མ་རི་སི་ཀུལ་པེས་ཏེ་ང་དང་ཏེ་འོན་ང་དང་དག་ས་ཧྲུལ་ལེ་ནང་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་ཨིན་ཕྲ་སི་ཊྲག་ཅར་རི་ཐོག་པོ་ནེ་གཟིགས་ས་ན་དག་ས་ང་དང་ཙམ་ཞིག་ཧ་ཡར་སེ་ཀེན་ཌ་རི་སི་ཀུལ་ཡོད་ཏེ་ཚང་མ་CBSE སི་ཊེན་ཌར་ཌི་ཀ་ཁྱོང་ཅེས་ལ་ཀ་རོར་བདུན་བདུན་ང་དང་བཏང་སྟེ་ཏེ་ནེ་ཏག་རི་བན་ཧ་ཡར་སེ་ཀེན་ཌ་རི་སི་ཀུལ་དགུ་ཞིག་ག་ཏེ་ནེ་ང་དང་ཀ་རོར་བདུན་བདུན་ནི་བ་ཇེཊ་ང་དང་SDP ནང་ཁུག་ཨེ་པྲུབ་ཅོ་ཅུག་སྟེ་ཏེ་འོ་ནི་ཀ་ལ་སིར་གོགས་པ་ང་དང་འགྲུལ་ཅེས་ཟེར་ནོག་ཡ་ལེ། ཏེ་ན་ཙོགས་ལ་ང་དང་ཧའི་སི་ཀུལ་གུན་ནང་ང་དང་CBSE སི་ཊེན་ཌར་ཌི་ཀ་ཁྱོང་ཅེས་སི་ཕི་ཡ་5 ཀ་རོར་ང་དང་SDP ནང་ཁུག་ཨེ་པྲུབ་ཅོས་ཏེ་ནོག། སི་ཀུལ་18 ལ་ཡ་ལེ། ཏེ་འོ་ནང་ལས་འགུལ་མགྱོགས་པ་ཆ་ཅེས་ནོག། ཁ་ཅིག་ག་ལས་འགུལ་ནང་ཏེ་ནོག། ཏེ་ན་ཙོགས་ལ་ཏེ་ནེ་ང་དང་ལེ་བོ་ར་ཊི་རི་ཨི་ཀུའིབ་མེནཊ་སི་ང་དང་ལག་བག་ལག་25 ཞིག་ཧར་ཧ་ཡར་སེ་ཀེན་ཌ་རི་སི་ཀུལ་ནང་ཧའི་སི་ཀུལ་གུན་ནི་ཀ་ང་དང་ཌིས་ཊྲིག་གི་ནང་ཁུག་ག་བཏང་སྟེ་ཏེ་ནོག་ཡ་ལེ། ཏེ་ན་ཙོགས་ལ་བི་ཌི་ཡོ་ཀོན་ཕ་རེན་སིང་ཨི་ཀུའིབ་མེནཊ་སི་པོ་ཏག་རི་བན་ ཧའི་ཡར་སེ་ཀེན་ཌ་རི་སྐུལ་ 17 ནི་ནང་ཁུལ་ག་ལེ་ཌིས་ཊིག་གི་ནང་ཁུལ་ག་ང་ཏང་བཏང་སྟེ་ཡོད་དེ་ནོག། SDB ནང་ཁུལ་ཡ་ལེ། དེ་ན་ཙོགས་ལ་ང་ཏང་ཀའུན་སིལ་ཨི་ནི་ཤེ་ཊིབ་ཅིག་ཡང་སོ་མེག་ནན་ཏེ་ང་ཏང་ཝིན་ཊར་ཀོ་ཅིང་ནང་དག་ས་མ་གྲངས་པོ་ནང་ཡང་པོ་ང་ཏང་ཇ་ག་ཚང་མའི་ཀ་ང་ཏང་བཏང་ནང་ཡོད་དེ་ནོག་ཡ་ལེ། དེ་ན་ཙོགས་ལ་ ICT ལེབ་ང་ཏང་ 12 ང་ཏང་སེ་ཀེན་ཌ་རི་ལེ་ཝེལ་ཀ་ 61 ཨེ་ལི་མེན་ཊ་རི་ལེ་ཝེལ་ཀ་ང་ཏང་དེ་ན་ཙོགས་ལ་ 19 ICT labs under SDP ང་ཏང་ཨི་ཚང་མ་ 191 ཊོ་ཊལ་བོ་ང་ཏང་དག་ས་བཏང་སྟེ་ཡོད་དེ་ནོག་ཡ་ལེ། དེ་ན་ཙོགས་ལ་སོ་རི་དེ་ན་ཙོགས་ལ་ང་ཏང་ Science High School Program, two students for higher secondary school སྐྱུར་བུ་ཅན་ལ་ང་ཏང་ Government Girls Higher Secondary School བོ་ང་ཏང་ཇ་པན་ལ་ང་ཏང་པྲོ་གྲམ་ང་ཏང་ལབ་ཞུས་སེ་དེ་བོ་ན་ང་ཏི་རོགས་ཞུ་དེ་ནོག་ཡ་ལེ། དེ་ན་ཙོགས་ལ་དེ་ནི་ང་ཏང་རི་ཨེན་ཕོརས་དག་ས་ DC ས་བའི་ཞུ་ཙོགས་ལ་ཊི་ཅར་ཊྲེ་ནིང་བོ་དེ་ནི་ང་ཏང་གོ་མེན་སྐུལ་སུང་ནི་ཀ་ང་ཏང་ཇ་ག་ཚང་མ་ང་ཏང་བཏང་སྟེ་ནོག། དེ་སབ་ཌི་བི་ཞན་ལེ་ཝེལ་ལ་ང་ཏང་ཅོ་ནོག་དེ་ནོག་ཡ་ལེ། དེ་ན་ཙོགས་ལ་དེ་ནི་ང་ཏང་བ་ཀི་ TLM ནང་ང་ཏང་བྷོ་ཊི་ལེང་གུ་ཨེཇ་ཀུན་དེ་ཚང་མ་སྐུལ་ཚང་མའི་ཕི་ཡ་ང་ཏང་ཅོ་ཟ་ཏེ་ཡོད་དེ་ནོག། དེ་ན་ཙོགས་ལ་དེ་ནི་ང་ཏང་ལག་བག་ 241 Hindi teacher, 251 Urdu teacher, 219 Bhoti teacher གུན་ནང་ང་ཏང་ཨེན་གེཇ་ཅོས་ཏེ་དག་ས་སྐུལ་ཚང་མའི་ནང་བཏང་སྟེ་ཡོད་དེ་ནོག་ཡ་ལེ། ཡུ་ཁེ་ཏེ་ན་ང་ཏང་ 2023-24 གུན་ལ་ང་ཏང་ཨེན་གེཇ་ཅོས་ཏེ་ནོག། ཞུས་པ་སང་ཨི་ཚང་མ་དེ་ནི་ང་ཏང་རྡོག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 ་ང་ཏང་མང་ཉུང་ཅིག་ང་ཞེ་ཨི་ཇ་ཁོར་ཐུབ་ཡིན་བསམ་སྟེ། དེ་ནི་བ་ཀི་དག་ས་ཨི་ཀ་ང་ཏང་ཚང་མ་རྒྱུས་སུ་ནོག། དེ་ནི་ཅིག་ད་ང་ཏི་ད་ལོའི་བ་ཇེཊ་པོ་ཁེ་ཏེ་ན་ང་ཏང་ 344 ཀ་རོར་ང་ཏང་སོང་སྟེ་ནོག། ང་ཏང་ན་ནིང་སང་ 44 ཀ་རོར་ང་ཏང་ཨིན་ཧེན་སོང་སྟེ་ནོག་ཡ་ལེ། ཞུས་པ་སང་དེ་ནི་ཀ་བའི་ནང་ཁུལ་ག་དེ་ནི་ང་ཏང་ད་ལོ་ཁེ་ཏེ་ན་ན་ནིང་ཡང་ཨི་ 96 པར་སེནཊ་ང་ཏང་ཨེ་ཅིབ་མེནཊ་ཅོ་མཁན་བེ་ན་དེ་ནི་ད་ལོ་བདེན་པ་ཌི་པཱརޓ་མེནཊ་མང་པོ་ཡང་ང་ཏང་ཨེ་ཅིབ་མེནཊ་མ་རྒྱལ་ལ་འདུག་ཡ་ལེ། བྱས་ཙང་ང་ཏང་བ་ཇེཊ་པོ་ང་ཏང་རྒྱལ་ལ་ཡོད་པ་སང་དེ་ནི་སི་ཀིམས་མང་པོ་ཞིག་ང་ཏང་བན་ཅོ་ཐུབ་ཐུབ་ཡ་ལེ། ཊའིམ་མི་ཀ་དེ་སི་ཀིམས་ཚང་མ་ཚར་བཅུག་སྟེ་ཀ་ནང་ཁུལ་ག་དེ་ནི་ཨེག་རི་ཀལ་ཅར་ཌི་པཱརޓ་མེནཊ་ནང་ཁུལ་ག་པུ་ར་ 100 པར་སེནཊ་ཨེ་ཅིབ་ཅོས་ཏེ་སི་ཀིམས་བརྒྱད་ང་ཏང་ད་ལོ་བན་སོང་སྟེ་ནོག་ཡ་ལེ། ང་ཏང་ཨོན་གོ་ཡིང་སི་ཀིམས། དེ་ན་ཙོགས་ལ་ཨེ་ནི་མལ་ཧས་བན་ཌི་རི་ནང་སི་ཀིམ་ 10 ང་ཏང་ཊོ་ཊལ་ཨོན་གོ་ཡིང་ཨེ་ནི་མལ་ཧས་བན་ཌི་རི་ནང་ 24 ཡོད་དེ་ནོག། 24 ནང་ནས་སི་ཀིམ་ 10 ཁེ་ཏེ་ན་ང་ཏང་གྲུབ་སྟེ་དེ་བོ་བན་སོང་སྟེ་ནོག་ཨོན་གོ་ཡིང་ནང་ཡ་ལེ། དེ་ན་ཙོགས་ལ་ཧོར་ཊི་ཀལ་ཅར་ནང་ང་ལྔ་ཡོད་དེ་ནོག། ཀ་ནང་ནས་གཅིག་གཅིག་ང་ཏང་གྲུབ་སྟེ་བན་སོང་སྟེ་ནོག། ཝའིལ་ཌ་ལའིཕ་ནང་གཉིས་ཡོད་དེ་ནོག། ཀ་ནང་ནས་གཅིག་གཅིག་གྲུབ་སྟེ་བན་སོང་སྟེ་ནོག་ཡ་ལེ། ད་ལོ་ནས་ཕར་ལ་ DIC ནང་ང་གསུམ་ཡོད་ཀྱག། གསུམ་ཀ་འགྲིག་སྟེ་བན་སོང་སྟེ་ནོག་ཡ་ལེ། ཊུ་རི་ཛམ་ནང་ང་ 19 ཡོད་ཀྱག། གཅིག་གཅིག་གྲུབ་སྟེ་བན་སོང་སྟེ་ནོག། ITI ནང་ང་གསུམ་ཡོད་ཀྱག། གཅིག་གཅིག་གཉིས་གྲུབ་སྟེ་གཉིས་པོ་ཀློ་ཛ་སོང་སྟེ་ནོག། སོ་ཤལ་ཝེལ་ཕེར་ནང་གཉིས་ཡོད་ཀྱག། གཅིག་གཅིག་ཀློ་ཛ་སོང་སྟེ་ནོག་ཡ་ལེ། ཌིས་ཊྲིཀ་མོ་ཊོར་ག་རེཇ་ནང་ང་གསུམ་ཡོད་ཀྱག། གསུམ་ཀློ་ཛ་སོང་སྟེ་ནོག། ཧའི་ཡར་ཨེ་ཇུ་ཀེ་ཤན་ནང་ཁུལ་བརྒྱད་ཡོད་ཀྱག། གཅིག་གཅིག་ཀློ་ཛ་སོང་སྟེ་ནོག། དེ་ན་ཙོགས་ལ་ཤིབ་ཧས་བན་ཌི་རི་ནང་དགུ་ཡོད་ཀྱག། གསུམ་ཀློ་ཛ་སོང་སྟེ་ནོག། ཧེལ་ཐི་ནང་ 68 ཡོད་ཀྱག། གསུམ་ཀློ་ཛ་སོང་སྟེ་ནོག། སྐུལ་ཨེ་ཇུ་ཀེ་ཤན་ནང་ 118 ཡོད་ཀྱག། དགུ་ཀློ་ཛ་སོང་སྟེ་ནོག། ICDS ནང་ 18 ཡོད་ཀྱག། གསུམ་ཀློ་ཛ་སོང་སྟེ་ནོག། ཕོ་རེསཊ་ནང་ཁུལ་ 79 ཡོད་དེ་ནོག། 74 སི་ཀིམས་ང་ཏང་ཀློ་ཛ་སོང་སྟེ་ནོག། པཱརཀས་ཨེན་གཱར་ཌན་ནང་ཁུལ་བ་ 10 ཡོད་དེ་ནོག། བཅར་ཀློ་ཛ་སོང་སྟེ་ནོག་ཡ་ལེ། ཀ་མཱནཌ་ཨེ་རི་ཡ་ཌེ་ཝེ་ལོབ་མེནཊ་ནང་ 50 ཡོད་དེ་ནོག། 42 སི་ཀིམས་ཀློ་ཛ་སོང་སྟེ་ནོག། པ་ཝར་ནང་ 95 ཡོད་དེ་ནོག། 31 སི་ཀིམས་ཀློ་ཛ་སོང་སྟེ་ནོག། CAPD ནང་ཁུལ་ 42 ཡོད་དེ་ནོག། 18 ཀློ་ཛ་སོང་སྟེ་ནོག་ཡ་ལེ། སོའིལ་ཀོན་ཛར་ཝེ་ཤན་ནང་ 15 ཡོད་དེ་ནོག། བཅར་ཀློ་ཛ་སོང་སྟེ་ནོག། ལེ་བར་ནང་ 5 ཡོད་དེ་ནོག། བཅར་ཀློ་ཛ་སོང་སྟེ་ནོག། ཊྲན་སི་པོར་ཊེ་ཤན་ཨེན་ཀོ་མིའུ་ནི་ཀེ་ཤན་ནང་ང་ཏང་ 483 ནང་ནས་ 27 ཀློ་ཛ་སོང་སྟེ་ནོག། NFB ནང་ང་ཏང་ 84 ནང་ནས་ 3 ཀློ་ཛ་སོང་སྟེ་ནོག། PHE ནང་ 12 ནས་གཉིས་ཀློ་ཛ་སོང་སྟེ་ནོག། མའི་ནར་ཨི་རི་གེ་ཤན་ནང་ 148 ནས་ 8 ཀློ་ཛ་སོང་སྟེ་ནོག། ཕ་ལཌ་ཀོན་ཊྲོལ་ནང་ནས་ 82 ནང་ནས་ 12 ང་ཏང་བན་སོང་སྟེ་ནོག། འོ་དེ་ན་ཙོགས་ལ་མི་ཌི་ཡམ་ཨི་རི་གེ་ཤན་ནང་དེ་ནི་ང་ཏང་ 12 སི་ནང་ནས་ང་ཏང་གཅིག་གཅིག་ད་ལོ་ཀློ་ཛ་ཆ་རུ་ཡ་ལེ། ཞུས་པ་སང་ཨི་ཡུ་ཁེ་ཏེ་ན་ང་ཏང་དག་ས་ད་ལོའི་ང་ཏང་རི་པོར་ཊ་ཀར་ཌ་པོ་ཨིན་ནའོ་ཨིན། དེ་ནས་ཡང་སྐྱར་ཚང་མ་ལ་གོ་མ་ནས་ཡང་ལམ་ཐོག་ཅིག་ཇུ་ཞུ་ཅེས།